ସମୟେ ଦୂତିକା ବିୟେ ଦୂତିକାକୁ, ଦୂତିକାକୁ। ଦେଖି ହରଷ ନନ୍ଦ କୁମର ଦୂତିକାକୁ। ମାମୁ, ଓ! ଇଟା ସେ ପିଲା? ହଁ, ହଁ, ଇଟା। ଏ ମା ଗୋ, ଆଗ ଯେ କେଡ଼େ ଛୋଟ୍ ହେଇଥିଲା। ଏବେ କାଣା ଖାଉଛେ ଯେ ପିଙ୍ଗଲ ଏନ୍ତା ହେଇଛେ। ହେନ୍ତା ନାଇଁ। ଆଗ ଖାଲି ଖଦେ ଖଦେ ଦିଆ ହଉଥିଲା କି ନାଇଁ? ଏବେ ବିଷ ମହରା ସାର। ବିଷ ମହରା ନାଇଁ। ଏଠେଙ୍ଗା ଖାଲି ଗୁରୁମର, ପଟାସିୟମ, କ୍ୟାଲସିୟମ ପକାଇ କରି ପଡୁଛେ କି ନାଇଁ? ତାର ଲକ ଲକ ହେଇକରି ବଢି ଉଠୁଛେ। ଦିନ 8 ହଉଛେ ପିଲାକେ ଦେଖିଥିଲି ଯେ ସେ ପବନ ବି ଉଡ଼େଇ ନେବା, ହାତ ଗୋଡ଼ ସିଲି ସିଲି ହେଇଥିଲା। ନା ରେ ମା, ପହ୍ଲା ଜଗାଲା ଦିନେ ଦେଖବୁ ଯେ ତତେ ହାୟ ଲାଗ୍ବା କାଁ? ଦିନ 8-10 ଯିବାର ଦେଖି ଯିବୁ ଖେତ୍କେ ବୋଲେ ନି କାଁ? ପରଛା ଲାଗ୍ବା। ଅଲଗା କେନ୍ ପିଲା ଡାକୁଛେ କାଁ ସେ ବୋଲୁଛେ। ତତେ ବି ଦେଖିଦେବୁ ଯେତେବେଲେ ଧାନ ନି କାଁ? ତତେ ବି ନା ରେ ବା, କେଡ଼େ କବାର ତୁଇ ରାତି କେନ୍ତା ଡାକସ୍ ବେ ବା? ଆମର ରାତ ବେଲିଆ କାମ ପଡୁଛେ ଗୋ, ତେଣୁକରି ରାତ ବେଲିଆ ତମକୁ ଡାକିଛେ। ହେତ୍ ରେ ମାଥୁରୁ। କାଁ ହେଲା? ଗାଁର ସର୍ପ ରାତି ଡାକୁଛେ। ର ତ, ଯଦି ତୋର କବାର ଅଛେ, ତୁଇ ଦିନର 10 ବଜେ ଯିବୁ, ଡେଟ୍ ବି ତୋତେ କହିଦେବି ହେଲା। ଦିନର 10 ବଜେ ଯିବୁ କି 12 ବଜେ ଯିବୁ, କି ବେଲବୁଡ଼ିଆ ଗଲେ କେନ ମାଇଝି ଭୂତିଆର ପାଏବୁ। ରାତି ଡାକୁଛେ, ମୋର୍ ମୁନୁଷ କହେଲେ ପାଖେ, ମୋର୍ ଶାଶୁ ଶ୍ୱଶୁର କହେସନ୍ ପାଖେ, ମୋର୍ ନନ୍ଦ ଦିଅର କହେସନ୍ ପାଖେ, ମୋର୍ ଛୁଆମାନେ କହେସନ୍ ପାଖେ, ମୁଇଁ ହଉଛେଁ ପାଖେ। ତୋତେ କେନ୍ତା ଲାଗ୍ସି ମାଇଝି ଟିକେ ରାତି ଡାକସି? ହେନ୍ତା ନାଇଁ ସେ, ଏ ବାବୁ, ଆମର ଯେତେ ଟାଇମରେ କାମ ପଡବା, ହେତେ ଟାଇମରେ ସିନା ଡାକମା। ଆର୍ ଦିନ ବେଲିଆ ଡାକଲେ କାଣା ହେବା? ହଁ, ହଁ, ଠିକ୍ କହୁଛୁ। ଦିନ ବେଲି ହେନ୍ତା କେଁ? ଏ ବାବୁ ନନ୍ଦର ବଲା ଗୋ, କାଏଁ ଯେ ଡାକସ ରାତି? ଏ ପିଲା ନନ୍ଦର ବଲା ଗୋ, କାଏଁ ଯେ ଡାକସ ରାତି? ଇ ନିଦ ଆଲା ବେଲେ ମତେ, ନିଦ ଆଲା ବେଲେ ମତେ, ନିଦ ଆଲା ବେଲେ ମତେ। ତୋର ଲାଗି ମୁଇଁ ଆନି ରହେନ ଗାଁର ସାର୍କୁ। ମୋର୍ ଲାଗି କାଁ କରି ରହେବୁ? ବାବୁ ଲାଗି ରହ। ତୋର ମାର ଥୁତନା ଲାଗି ଗାଁର ସାର୍ ମତେ କେଚକେଚା କରି ପକଉଛେ ମୁଇଁ ଦେଖେ। କେଚକେଚା ନି କରବା କାଁ, ହେ ମେଢ଼ି ବାଲି ହେନ୍ତି ଦେଇଥିଲା କାଁ? ତୋର ମାର ଥୁତନା କରିଥିବା। ଆଗୋ ନିଦ ଆଇଲା ବେଲେ ମତେ କାଜେ ଦେଲ ଡାକି, ବାବୁ ନନ୍ଦର ବଲା ଗୋ ପିଲା ଡାକସ ରାତି। ବାବୁ ନନ୍ଦର ବଲା ଗୋ କାଜେ ଡାକସ ରାତି। ଇ ନିଦ ଆଇଲା ବେଲେ ମତେ, ନିଦ ଆଇଲା ବେଲେ ମତେ, ନିଦ ଆଇଲା ବେଲେ ମତେ। ସେନେ, ବାବୁ ଗୋ, ଇ ନିଦ ଆଇଲା ବେଲେ ପିଲା ଚମକି ଗଲା ଛାତି, ବାବୁ ନନ୍ଦର ବଲା ଗୋ କାଜେ ଡାକସ ରାତି, ପିଲା ନନ୍ଦର ବଲା ଗୋ କାଜେ ଡାକସ ରାତି। ତଲି ପରାର କୁକୁରା ଗଞ୍ଜା ଉପର ପରା ଯାସି। ତଲି ପରାର କୁକୁରା ଗଞ୍ଜା ଉପର ପରା ଯାସି। ଖାଏ ନାଇଁ କି ପିଏ ନାଇଁ, ତୁତେ ବୁଢ଼ୀ ଗୋ ଝୁରି ଝୁରି କରି ମରସି। ଏ ଭାରି ତା କଲା ନନି। ହଁ, ହଁ। କେନ୍ତା ବିଚାର କରମା ନନି? ହଁ ଗୋ। ଇ ଥିଲା ବେଲକେ ନି ହେନ୍ତା କବେ ଗାଁର ସାର୍କୁ। ମୁଇଁ ଦେଖ୍ସି, ମତେ ଦେଖଲେ କାଁ ହେଲା ଯେ ବରା ହେଇଯାଏସ ଗାଁର ସେ। ସବେ। ହେଟା ତ କହୁଛେଁ, ତୋର ଇଣ୍ଡିଆ ସାରା ଗାଁର ସେ ବରା ହେଇଯାଉଛନ୍। ଇଣ୍ଡିଆକେ କାହିଁ ଯାଉଛୁ? ହେଟା ଗୋ, ତୁମର ଭାରତ ବୋଲବୁ। ତୁମର କ୍ୟାପସୁଲ ବି ଦେଖୁଛୁ କି ନି? ହଁ। ବାବୁ ଗୋ, ଶୋଇଥିଲି ପଲଙ୍କରେ, ଡାକ ଶୁଭିଲା କନରେ, ଡାକ ଶୁଭିଲା କନରେ। ଶୋଇଥିଲି ପଲଙ୍କରେ, ଡାକ ଶୁଭିଲା କନରେ, ଡାକ ଶୁଭିଲା କନରେ। ଆ ତୁମର ଡାକ ଶୁନି ପିଲା, ତୁମର ଡାକ ଶୁନି ପିଲା ଥକଲା ମୋର ଛାତି, ବାବୁ ନନ୍ଦର ବଲା ଗୋ କାଜେ ଡାକସ ରାତି। ବାବୁ ନନ୍ଦର ବଲା ଗୋ କାଜେ ଡାକସ ରାତି। ନାହିଁ କି? ଶ୍ରୀକୃଷ୍ଣ ବୋଇଲେ ଜାଣ ନାହିଁ କି? ଟଙ୍କା ଅବତାର ଯହିଁ ପାଇଁ କି ଉପଲୁଣି ତୁଳେ। ଆଗୋ ଆଜ ଯାଏ ରାସ କରି ନାହିଁ ବସ ସଜନୀ, ଗୋ ସଜନୀ। ଆଗୋ ଦୂତୀ, ମୁଇଁ ଆଜି ବହୁତ ବଡ଼ ବିପଦରେ ପଡ଼ି ଯାଇଛେଁ। ଦୂତୀ ଗୋ। ଓ ବା। ମୁଇଁ ବହୁତ ବଡ଼ ବିପଦରେ ପଡ଼ି ଯାଇଛେଁ ଧନ। କହେଲେ କେନ ଜାନମି ନା? ନାଇଁ କହେଲେ ମୁଇଁ ଜାନି ପାରମି? କହିଦେମି। ହଁ। ନାଇଁ କେଁ ବାବୁରେ? ଶ୍ରୀକୃଷ୍ଣ ବୋଇଲେ 16,000 ମଧ୍ୟରେ ରାଧିକା ବଡ଼ ସୁନ୍ଦର, ବଡ଼ ସୁନ୍ଦର ଗୋ, ବଡ଼ ସୁନ୍ଦର। ବିଶେଷ ଅଟନ୍ତି ରାଜଦୁହିତ, ବିଶେଷ ଅଟନ୍ତି ରାଜଦୁହିତ। ଆରେ ତା ପାଶକୁ ଦୂତୀ ଚଳ ତୁରିତ, ମୁଁ ଅଟେ ରାଜତ। ଆଗ କହିବୁ ବୁଝାଇ ଆଣିଦେବୁ ରାଇ ଦୂତୀ ସହି ଚାନ୍ଦ ମୁହିଁ ଗୋ। ମତେ ଅନଙ୍ଗ ଦେଲାଣି ଦହି ଚାନ୍ଦ ମୁହିଁରେ। ଆଗୋ ଦୂତୀ, ସେ ଯମୁନା କୂଳେ, ସେ ଯମୁନା କୂଳେ ମୋର୍ ମାଇ ପାଏନ୍ ନେଇ ଯାଇଥିଲେ, ସେ ମୋର୍ ରାଧା ମାଇ, ଆର୍ ସେ ସମୟାଥି ମୁଇଁ ଗାଏ ଚରେଇ ଯାଇଥିଲି। ଆର୍ ତାଙ୍କର୍ ମୋର୍ ଭେଟ୍ ହେଇଗଲା, ଦୁଇ ଜଣ ଦୁଇ ଜଣକୁ ଦେଖା ଦୁଖି ହେଇଦେଇଛୁ। ଆର୍ ଦେଖଲା ବେଲୁ ମୁଇଁ ତାହାକୁ ଭଲ୍ ପାଉଛେଁ। ଆର୍ ସେମାନଙ୍କୁ ଟିକେ ଆନିଦେବ ବୋଲି ତୁମକୁ ଡାକିଛେଁ। ତୋର ବୁଆର ଏରିଆ ନିନ ଯେ ଯମୁନା କୂଲେ ଗାଏ ଚରେ ସେ ଗାଁର ସାର୍କୁ। ହେନେ ଘାସ ଲାଗିଥିସି। ହେନେ ଏନ ମୋର୍ ଗାଏ ଦାମୁର ଚରସନ୍ ନା ବାବୁ। ଏ ବାବୁ, ତୁଇ ତ କହେସୁ, ହେଡ଼େ ନେମା ରେ ବୋଲଥିସୁ। ଖରାପ କିଏ କହ ତ? ତୁଇ ହେ। ମୁଇଁ ଭାଲ, ତାର ମା ଖରାପ। ତୁଇ ଖରାପ ବାବୁ। ତାର ମା କାଣା ଖାଇ ଜନମ କଲା ଏତେ ଉତ୍ପତିଆ ପିଲା? ସେଟା। ର ତ ଟିଙ୍ଗାଲି ଚଟୁ ଅନକା ଘାଟୁ କେଡ଼େ ଅଛୁ, କେନ୍ତା କାମ ମାନେ କରୁଛୁ ରେ ପିଲା? ଦେଖ, ତାର ଶାଶ ଅଛେ, ତାର ନନ୍ଦ ଅଛେ, ତାର ଦିଅର ଅଛେ, ତାର ମୁନୁଷ ଅଛେ, ତାର ଘଏତା ଅଛେ, ତାର ହଜବେଣ୍ଡ ଅଛେ, ତାର ସ୍ୱାମୀ ଅଛେ, ତାର ଲୋକ ଅଛେ, ତାର ହଜବେଣ୍ଡ ଅଛେ, ତାର ସ୍ୱାମୀ ଅଛେ, ତାର ଘଏତା ଅଛେ। କେତେ ଥର ଗୁଟେ କଥାକେ କହୁଥିସୁ, ବାର ବାର ବାରମ୍ବାର ଗୁଟେ କଥାକେ ରେତୁଛେ ଯେ, ରେତୁଛେ ଯେ, ରେତୁଛେ ଯେ। ଗୁଟେ ନ କହେଲି। ହଁ। ହଏ ଗୋ, ହେ ସ୍ୱାମୀ ଯାହା। ଅଲଗା ଅଲଗା କେନ୍ତା ହଉଛେ ନା? ହଁ, ହେବା ନି। ହେ ତାର ୱାର୍ଡ ମାନେ ଅଲଗା ଅଲଗା, ଅର୍ଥଟା ଗୁଟେ। ହଁ। କହୁଥିଲି। ହଁ। ହଁ। ଇଆଡ଼େ ସିଆଡ଼େ ନି ହୋ। ଏନ୍ତା କଥା ମାନେ ଟିକେ ମତେ ଓହେନିଲା। ଆଘରେ ମୁଇଁ ନର୍ଦି ଯା, ନର୍ଦି ଆସେ ବା, ଇ କୁଆର ଛାଡ଼ଲି ନ। ଛୁଆ ପିଲା ମା ହେଲୁ ନା ଗୋ। ହଏ, ହଏ। ଘର ବୋଲୁଛେ ଯା, ନଏଦ ବୋଲୁଛେ ଆ, ମୋର୍ ଛାଟ ଧରି କାନ ତୁଇ ଡାକୁଛୁ ନା। ହଏ, ହଏ, ମା ତ ଛାଟ ବାଟେ ଠିକ୍ ଅଛେ ତାହେଲେ। ଖାନା ପିନା କରସି। ହଏ, ହଏ। ଖାନା ପିନା କରସି ଗୋ ବା। ଯେ ସବୁବେଳେ ନି ଖାଏ, ବେଲାକେ ଖାଇଲେ ଆର୍ ନି ଖାଏ, ବେଲ। ନାଇଁ, ନାଇଁ, ତୋର ଆହାରଟା ଠିକ୍ ଅଛେ। ହଏ, ତୁଇ ଅଲଗା କାହାକେ ଦେଖ, ମତେ ଆସାନ କର ନା ଗୋ, ତୁଇ କାଁ କରି ବଦନାମ ମୋର୍ ଲାଗି ପାଇବୁ? ତୋର ମା ବି କହେବା, ଇ ବହୁତ ଶିଖେଇଛେ ବଲବା। ନି ଗୋ ମା, ମା ଦେ ବାପା। ହଏ, ହେନ୍ତା କର। ଆହୋ ସଖା। ହଁ। ଦୂତୀ ଘରେ ନାଇଁ ବୋଲୁଛନ୍ ପିଲା। ନାଇଁ ବୋଲୁଛେ। ଯେ ଗୁଟେ କଥା, ହରି ହେ ଗୁହାରି କରିବି କାହାକୁ, ଛୁଆର ନିମନ୍ତେ ଆହାର ଆଣିଲି ସେ ଛୁଆକୁ। ବାବୁରେ, ହଁ। ଆହାର ଗିଳିଲା ଛୁଆକୁ। ତମକୁ କେଡ଼େ ଆଶା ନେଇକରି ଡାକିଛେଁ, ଆର୍ ତମେ ଫେର୍ ନାଇଁ ବୋଲୁଛ। ଯେତେ ଆଶା କରବେ, ମୁଇଁ ବି ହଁ କରି। ମୋର୍ ସୁନା ଗୋ, ମୋର୍ ମୁନି ମୁନି ମୁନା ମାନସି ରେ, ମୋର୍ ରାନୀ, କଥା ମାନସି। ଏ ରାଜା, 30 ଟଙ୍କା ମଗେଇ ଦେବି ରେ। ହେନ୍ତା ନାଇଁ ସେ ଗୋ ଦୂତୀ, ଶୁନ ତ, ମୁଇଁ ତାହାକୁ ଦେଖିକିରି ବହୁତ ଭଲ୍ ପାଉଛେଁ, ତମେ ତାହାକୁ ଟିକେ ଆଇନ ଦେବ ବୋଲି ମୁଇଁ ତମକୁ ଡାକିଛେଁ। ଗୁଟେ କଥା କର। ତୁଇ ତୋତେ ଯେତେ ମନେ କର ନି ମାନବାର୍, ତୁଇ ମତେ ରଖ। ଏ! ମା ପର କେରଚି। ମତେ ରଖ। ଆରେ ରଜା ଘର ପିଲାକେ ରଜା ଘର ଟୁକେଲ ହେଲେ ସିନା ସାଜବା। ହଁ। ଇ ମା ପର ବୁଢ଼ୀ କେରଚି ବୁଲଛେ ମତେ ରଖ। ମୁଇଁ ବେକାର ସୋଚେ ମର ଆଡ଼େ। କାର ସାର୍ କୋ ରଖ ତ, ଏ ବା। କାଣା? କାଣା ହାତ ଲମ୍ବାଇ? ଗୁଟେ କଥା। ହଁ। ଇ ଥରେ ନା ମାନମି ତୋର କଥା ବୋଲ ତ ସରେ ଜୀବନ। ଥରେ ମାନ ତ। କାଁ ବୋଇଲୁ? ହଁ। ସରେ ଜୀବନ ଥିଲେ କି ନି ଥିଲେ କାଁ କରବୁ, କଥା ମାନବୁ ମୋର୍? ହଁ। ଆ। ଆ। ପଇସା ପତର ଗୁଡ଼ା ଦେବୁ? ପଇସା ବୋଲୁଛ? ହଁ, ପଇସା କେତେ ନେବ କହ। କେତେବେଲେ ପିଲା ଦେଖ ତ, ରାତିର କବାଟି ଅଲଗା ରହବା, ରାତିର ରେଟ୍ ବି ଅଲଗା ରହୁଛେ। ହଁ। ଆଜିକାଲି ମାଝି ମାନେ ଟଙ୍କା 150ରେ କାମ କରି ଯାଉଛନ୍, ସକାଳ ବେଲକୁ ତ ଦିନକେ ଟେକିଛନ୍, ଟଙ୍କା 150 ଆଣୁଛନ୍। ହେ 150 ଦଉଛେ ଯେ ବଲ କର। ରାତିର କବାଟି ଟିକେ ଅଧିକା ପଡ଼ବା, ଦେବୁ? ଅଧିକା ବୋଇଲେ କେତେ ବୋଲୁଛ? 450 ଟଙ୍କା ପଡ଼ବା, ଦେବୁ? 450 କେନ୍ତା କରି ଦେଇ ହେବା? ହଁ ବୋଲି ଦେବ। ଆଏ? କବାର ସେ ହଁ ବୋଲି ଦେ। ହଁ ବୋଲି ଦେବି, ନାଇଁ କେ? ପଛେ ଦେଲା ବେଲକେ କାଟି କୁଟା କରିଦେମା। ଯେ ଗୁଟେ କଥା, 450 ବୋଇଲ ତ, 450 ତମେ ନେବ। ନାଇଁ, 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 450 ନାଇଁ, 450 ଟଙ୍କା ଦେବୁ କେଁ? ହଁ, ଏଗୋ ସମାନଟା 450 ନେବ ବୋଇଲେ କାଁ ସବୁ? ମୋର୍ ଦରକାର ନାଇଁ 450 ବା, 450 ଟଙ୍କା ଦେବୁ। ହଁ, ନେବୁ, 450 ନେବୁ। ହଁ, ନେବୁ। ଆଁ? ନେବ, ନେବ। 450 ଦେବୁ? ହଁ। ଆର୍ ହେ ନାରାୟଣପୁରର ଯେନ୍ 150 ଟଙ୍କା ଅଛେ, ହେଟା କିଏ ଦେବା? ହେଟା? ହଁ। ବାବୁରେ, ତତେ 150 ଟଙ୍କା ଦେଇଦେବୁ ବୋଲିଥିଲି, କାଁ ହେଲା ଯେ ନାଇଁ ଦେଲୁ? ଆଲା ବେଲକେ ବାଟେ ଭାଟି ପଡଲା, ଯେନ୍ତା ପିଇକରି ଶୁଇ ପଇଲି। ଦେଖିଲୁ, ହେଲା। ତୁଇ ଯେନର୍ ପଇସା ସେନେ କଲେ ସିନା ହେବା। ଯେ ଗୁଟେ କଥା, ହଁ, ହେ 150 ବି ଦେଇଦେମା ବାବୁରେ। ବେଲେ ହେ ନାରାୟଣପୁରର ପଇସା 150, ହଁ। ଆର୍ ଆଜିର 450, ସବୁ ମିଶେଇ ଦେ, କେତେ ଟଙ୍କା ହେଲା ମତେ କହ, ମୁଇଁ ଫେର୍ ସୋର୍ ନି ପାଏ। 450 ଆର୍ 150, 450 ଆର୍ 150 କେତେ ହେବା? ହଁ, ଛଅ ଥର ହେବା। କେତେ ହେବା? ଛଅ ଥର। 600 ହେବା। 600 ହେବା? ହଁ। ଅଲଗା ଭୁତିଆର ଦେଖ। କାଁ ହେଲା ଯେ? ଆ ତ ଗୋ, ଆ। 600 ହେବା ଗୋ ମା, 600 ହେବା ଗୋ ମା। ଯଦି କେଣଜି ମାଝି ହେଇଥିତା ନି, ହଁ। ତୁମେ ନି କହନ, ହେ ଖାଲା ଟୋଟି ଚିପି ଦେ ଦରକାର। ଏ, ଆଜ୍ଞା, ପତରାମା। କାକେ ମାଗୋ? ରହ ତ, ଏ ଗାଡ଼ସେ, ତୁମର ପୁତିଆ ଯେ ହେବା ଗାଡ଼ସେକେ ମିର୍ଚା ଦେଇଦେମି। ମୁଇଁ କାହାକେ ସାଥି କହୁଛେଁ? ରହ ତ, କେତେ ଟଙ୍କା ବଏଲୁ? 600 ହେବା ଗୋ। 600 ହେବା? ହିସାବ କଲେ 2250 ଟଙ୍କା ହଉଛେ। କେତେ? 2250 ଟଙ୍କା ହଉଛେ। 2250? ହଁ, 150 ଆର୍ 450 ମିଶାଲେ କେତେ ହେବା? 2250 ଟଙ୍କା ନାଇଁ ହୁଏ? 2250 ଟଙ୍କା। ମୋର୍ ଦରକାର ନାଇଁ ନା ଗୋ। ଇ ଦେଖ। ଯା, ନି, ଇଆଡ଼େ ଆରାମ। ହଗୋ ଦୂତୀ, ହଁ ବା। ତମେ ଭଲ୍ କରି ହିସାବ କର, କେତେ ହେବା ଯେ ଭଲ୍ କରି କହ। ତୁମେ ଭଲ୍ କରି ହିସାବ କର, ମୋର୍ ହିସାବ ଫେଲ୍ ନି ହୁଏ, ତୁମରଟା ଫେଲ୍ ହଉଛେ। ଏ ବାବୁ, ଏନ୍ତା କରି ଦୂତୀ ଘରକେ ଖେଦି ଦେଲେ ହେବା କାଏଁ? ଯେ ଗୁଟେ କଥା, କେତେ ହେବା ଯେ ସେ ହିସାବେ ହିସାବ କଲେ ସିନା ହେବା। 2250 ଟଙ୍କା ହେବା। କେନ୍ତା କରି ହେବା କହ? ହଁ, ମତେ ପଚରା। ହଁ, କେନ୍ତା କରି ହେଲା କହ? ଆ ଦେଖ, ସୀତାକେ ରାବଣ କରିଛେ ହରଣ। ହଁ। ମୁଇଁ କରୁଛେଁ ଗୁଣନ। ଆମେ ଯେ କରୁଛୁ ମିଶାଣ। କେନ୍ ଆଡୁ ଢୁକବା? ଢୁକବା ଗୋ। ନାଇଁ ଢୁକେ। କହେମି? କେତେ ବେଲୁ? 150 ଆର୍ 450 କେତେ ବେଲୁ? 600। 600। ହଁ। ଛଅ ତିରି? ଛଅ ତିରି ହେଲା 18। 18ରେ 450 ମିଶା ତ। ହଁ ଆଜ୍ଞା, ଆସ, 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 ମିଶାବ, ଆସ। ଆସ ତ ମିଶାବ। 18ରେ ଫେର୍ 450। ବାପା ଯୋଉଛେଁ ବୋଇଲେ ହେବ ନା। 18 ଚାରକେ ହେଲା 22, ଆର୍ ସେଟା 50। ହେଲା କେନି? ହେଲା ବୋ, ହେଲା। 2250। ନାଇଁ, ଦୂତୀ କେବେ କାହାଟା ଠକି ନାଇଁ, ନାଇଁ, ମୁଇଁ ଅଧିକା ପଇସା ନିଏନି। ନାଇଁ, ବିଲକୁଲ। ମୋର୍ ଦରକାର ନାଇଁ। ନାଇଁ, ଯେତ୍କି ପଟାସି ହେତ୍କି ନ ନେସି ନା। ବାପା, ହଁ। ବେଲେ ତୁମେ କେନେ ଥିବ? ମୁଇଁ କଦମ ଗଛ ତଲେ ଥିମି। କାଲି ଅମରି ଭନିଆନ ଥିଲା କାଏଁ ରେ? ମୁଇଁ ଗୋ ହେଟା। ହେ, ପିଲାର ଏନ୍ତା ଦିଶଲା ଯେ। ନା, ନା, ଢୁଡାଟେ ପାଇଲି ଯେ ଛେଦଉଥିଲି। ହେନ୍ତା କାଁ? ଆହା, ମୋର ରସିଆ ପିଲା, ରାଧାକୁ ଆଣିବି ଜବାବ ହେଲା। ରାଧାକୁ ଆଣିବି ଜବାବ ହେଲା। ହେ ମତେ କାଣା ଲାଞ୍ଚ ଦେବ କହ ଗୋ ମୋର ରସିଆ ପିଲା। ଏ ମତେ କାଣା ଲାଞ୍ଚ ଦେବ କହ ଗୋ ମୋର ରସିଆ ପିଲା। ଦେଖୁଛୁ ଉତ୍ପତ୍ତିଆ, ଯେତେ ଲୋକ୍ ଆସନ୍ ତ ତାର୍ ମନ୍ ଶାନ୍ତି ନି, ଆର୍ ମୁଇଁ ଯଦି ଆସିଗନି, ନି କହନ ବୋରା କୁକୁର ଚାବଲା ଡର ହଉଛି ଗାଁ। ଆସିଲା ଟିକେ ମତେ। ତାପରେ, ଆହା ମୋର ରସିଆ ପିଲା। ଆହା ମୋର ରସିଆ ପିଲା। ରାଧାକୁ ଆଣିବି ଜବାବ ହେଲା, ରାଧାକୁ ଆଣିବି ଜବାବ ହେଲା। ମତେ କାଣା ଲାଞ୍ଚ ଦେବ କହ ଗୋ ମୋର ରସିଆ ପିଲା। ହେ ମତେ କାଣା ଲାଞ୍ଚ ଦେବ କହ ଗୋ ମୋର ରସିଆ ପିଲା। ରତନ ଚୁଡ଼ି, ହସ୍ତକୁ ରତନ ଚୁଡ଼ି, ଆରୁ ଘିନି ଦେମି। ସେ କାଁ ଜାଲି ଗୋଟା? ଏ ବାବୁ। ମଶାରୀ। ମଶାରୀ ଜାଲି। ତତେ ଆନି ଦେମି। ହଁ, ଠିକ୍ କହୁଛୁ, ଭାଲେ ଦିଶୁଥିବା କି ନି? ହଏ। ମଝି କଣା ଗୁଟେ ଗୁଟେ ଥିବା ପଡ଼ି ରେ। ମୋର୍ ଦୁତି ସଜନୀ ରାଧା ନି ଦେବୁ କଥା ମାନି ଗୋ, ମୋର୍ ଦୁତି ସଜନୀ। ବାବୁ ଗୋ! ହଁ। ହସ୍ତକୁ ରତନ ଚୁଡ଼ି। ହସ୍ତକୁ ରତନ ଚୁଡ଼ି, ଆନିଦେବ ମତେ ପରଦା ଶାଢ଼ୀ, ଆନିଦେବ ମତେ ପରଦା ଶାଢ଼ୀ। ତହିଁ ଥିବା ଗୁଟେ ଗୁଟେ କଢ଼ି ଗୋ, ମୋର ରସିଆ ପିଲା। ମଝି ପଡ଼ିଥିବ ତହିଁ କଢ଼ି ଗୋ, ମୋର ରସିଆ ପିଲା। ଭଲ୍ ସେ ବତର ଯତର ଖତର ଚୁଡ଼ି ପିନ୍ଧିଛୁ ହୁଲଗୁଲା। ହଁ, ହଁ। ଯତର ଖତର ଚୁଡ଼ି ପିନ୍ଧିଛୁ ହୁଲଗୁଲା। ତୋର ବୁନୁଦ ବାଲା ତାମିଲନାଡୁ ତୁତି ବୁଢ଼ୀ ଗୋ। ହୁଲଗୁଲା। ହେନ୍ତା କେଁ? କଦଲି ତଲେ ପାରଲି ଖଟ୍। ହଁ। ଥପ ଥପ। ଏକଲା ଦୁକଲା ରହଲେ ନନି କେନ୍ତା ଲାଗ୍ସି ମୋର୍? କିଛି ଠିକ୍ ଅଛେ ବାବୁ, ତୁମେ ଯ, ହଁ। ମୁଇଁ ତୁମର ମାଇନିକେ ଯାଉଛି। ହଁ। ଠିକ୍ ଅଛେ, ମୁଇଁ କଦମ ଗଛ ତଲେ ଥିମି। ଠିକ୍ ଅଛେ, ମୁଇଁ ଯାଉଛି। ହେନକେ ନେଇକରି ଆସବ। ହଁ। ହଁ। ମାମୁଁ। ଆନି ଦେବୁ ଗୋ। ଯିମା। ହଁ। ଆଗୋ।